ကံကောင်းပါတော်တော်လေးကံကောင်းတာပဲနော်အိမ်20ရောက်သွားတာတော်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 ဒါကဟုတ်စတုယ်လေနောက်ပြီဆိုစောစောပိုင်းရောက်မယ်ဆိုရင်မရ350 400ပါဝင်ကျင်ထားလိုက်ဘာလို့မရအဲ့ဒါဆို200လောက်ပဲရမယ်လေအဲ့ဒါဆိုသူဘာမှလုပ်လို့မရဘူးအခုသူ့ကိုတကံနေတဲ့သူရပါလားတော်သေးတာပေါ့အော်ကျွန်တော်လည်းဥပါထုလို့လည်းဥပါကြီးကအင်းဟာ3,500လောက်ရအောင်လုံးမမဟုတ်ဘူးအခု3,600ကျော်ရပါတယ်အခုအကြမ်းတမ်းလက်ဝဲဝဲစားနေစရင်ကြာဟုတ်တယ်သူလည်းပြန်မလာဘယ်နဲ့ငါးနဲ့ရထားရောက်လို့ရှာရတာဆိုတော့တို့ရောလေပတ်စံလက်တမကိုင်းတော့အိမ်ချမြေလိုက်ဝယ်ကြတော့သူနိုင်နေနိုင်ပေါ့နော်တိ900နိုင်နေ900 400နိုင်နေ400အဲ့လိုသူရဲ့နိုင်ရဝင်တခုလိုက်လိုက်လက်တမပတ်စံထားသေးသွားပြီလေအဲကြောင့်နိုင်ရဝင်ထားဟောကတော့နိုင်ပြီတော့လက်ကလေးတကြတန်းတော့လောက်ထားတော့ပေါ့အဲ့ဒါတို့ရရှိဝင်တော့ပဲချိန်ဖြစ်တယ်ဟုတ်တယ်အဲ့ခေတ်ကအခေါက်ခေါက်အဲ့ရောင်းပြီးတော့ဒီနေ့အေးလေအဲ့အဲ့ခေတ်ပေါ့အေးလေအော်အဲ့ချိန်ဈေးမတက်ဘူးမတက်သေးဘူးလေ26တော့ဥက26သိန်းကျော်ပြောသွားတာ26တော့26တော့ဆိုတော့26တော့26တော့ဆိုတော့26တော့26တော့ဆိုတော့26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 တော
ตีออกก็บ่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 
เดี๋ยวจะไปเนี่ยอาจารย์อะหนูไปเลยตัวจะเสร็จจะเสร็จจ้ะถ้าชอบผมนะถ้าใช่โอเคอะหนูไปเลยลงจนยาลงวันนี้อะไรจะดีกว่ายาเลยจ้ะอ๋อดีเลยดีกว่าดีกว่าเลยเอาล่ะเอาล่ะเนี่ยนี่เนี่ยแล้วติชชู่เปล่าติชชู่ติชชู่
ขนาดนี้ขนาดคุณจะกะหัวจะเป็นไทยเนี่ยขนาดนี้เนี่ยพี่จะพูดเหมือนที่มึงพูดเหมือน